အာမိရလည်းမလာဘူးကွာ gas မြို့နေပဲချက်ဆရာရှိကြချက်ရမှာပဲโอเคโอเคတော်ရရပေါ့ gas မြို့ကိုလေဝယ်တာဟဲ့နည်းနည်းအဆင်ပြေသွားတယ်ဟေးအောင်စမိုင်းစမိုင်းထွားလာခဲ့စမအောင်ကွာအရေးကြီးလို့ကွာအာဒါလမ်းမအတံပဲကွာအတကောင်ဘာဖြစ်ပြန်ပြီလဲမသိဘူးဟုတ်တယ်ဒါလမ်းမအတံပဲကွာအေးတိုက်ငါလာပြီတကယ်ချင်းခဏနေဦးအာဘာဖြစ်ပြန်ပြီလဲမသိဘူးကွာဟေးဟိုမှာလမ်းမပဲဟာယောလမ်းမမေကာကြီးကမိုက်လိုက်လားကွာဟာယောလမ်းထွက်ညာပဲရောက်Oh my god, guy ရရှင်ပဲရောင်ရေဟမ်ဟဲ့အောင်လမ်းပါမင်းဘာဖြစ်လာလဲကွာဒီခုလုံးဝရဒံယာရင်နေပါလားကွာဘာဖြစ်လာလဲငါ့ကိုပြောစမ်းမအောင်ဘာဖြစ်လာမှလဲစမရငါအတိုက်ခိုက်ခံရလို့ကွာငါအတိုက်ခိုက်ခံရလို့ဟေးမင်းအတိုက်ခိုက်ခံရရေဘလို့ဖြစ်ရလဲကွာတချာပြောစမ်းမအောင်ဘယ်မှာတိုက်ခိုက်ခံရလဲတချာပြောရင်လို့ကွာဦးလေးတို့မျိုးကန်းရှုံးရုံးမှာငါအချိန်မှအဲ့လို့သွားလို့တာကွာအမကန်းရှုံးသမားရေဝင်တိုက်လို့ကွာဒုက္ခကိုရောက်ပြီထင်တယ်ကွာဦးလေးတို့မီလည်းအဖမ်းခံလိုက်ရတယ်ဟမ်ဦးလေးတို့မီလည်းဖမ်းခံလိုက်ရရဲ့ဟာဒုက္ခပဲကွာအေးအဲ့ဒါကြောင့်လို့ငါ့ကိုသူဒီနေ့ဖုန်းဆက်မပြောတာငါ့စီဖုန်းမဝင်လာလို့ထူးဆန်းနေမှတ်နေရကွာဟာဒုက္ခပဲမေသမားရေဘယ်ကိုဥတီဝါရေးကြည့်နေတာဦးလေးတို့မီရောဘယ်ကိုဖမ်းသွားကြတယ်အတော်ငါလည်းတေချာမသိဘူးကွာဒါမဲ့သမားရေကားရေမှလွားနေရအောင်ငါသိတယ်ကွာသမားရေကားရေမှဝိုင်းနေရအေးအဲ့ဒါဆိုအဲ့နေရာအရင်လိုက်မယ်ဒီပြီးတော့မှငါ့ကိုကားရီလိုက်ပြီးတော့ပြန်ယူကြရပါဘောကားရီပြန်ယူပြီးတော့မှဒီကောင်လေးကိုဥလေးတုံမျိုးဘာမှဖမ်းနိုင်စွာကိုဝိုင်းမိကြပါကွာအေးမေဒံယာရင်နဲ့အဆင်ပြေပါမလားလိုက်ခဲ့လို့ပြေးပါရကွာအေးစေးပါကွာတွားကြမယ်ရောက်မငါကားရီပါလာရကွာငါတစည်းကိုပြန်ယူလို့ရလာရကွာအေးပြီးတော့လာတွားကြမယ်လာကားပေါ်တက်တားကြီးဒုက္ခပဲကွာဥလေးတုံမျိုးဖမ်းရရလို့ကဲလမကြီးတက်ရောက်လမ်းမမေတေချာတာထီနီယာဆိုပါတေချာရဲကွာဦးလေးဆိုင်မုံတို့ဆိုင်တာစတာပဲသမ ्या မူဟာအေးဟုတ်တယ်ဦးလေးဆိုင်မုံတို့ဆိုင်ဒီမှာရှိရဲကွာဒုက္ခပဲရောက်ရေးဒါဆိုရင်ဦးလေးတုံမီရဲ့ကားကြီးကဦးလေးဆိုင်မုံတို့ဆိုင်မှာတင်ထားရလေတချို့တော့ကအဲ့ဆိုင်ကိုအရင်စတိုက်တာပေါ့ဟုတ်လားဟုတ်တယ်စမေငါဦးလေးဆိုင်မုံဆိုင်ကိုရင်သွားရမယ်ကွာအမသမ ्या ရဲ့ရှိလိုက်မယ်လာငါရှိရဲမင်းဘာမှမကြောက်နဲ့မင်းဖြည်းဖြည်းလာတော့ဒံယာရင်နဲ့ကွာကျွန်တော်ကထောင်းနေရလာရအောင်ရပါရကွာမင်းနဲ့အေးစေးသွားရအောင်ဟောစိတ်ပူနေကွာဦးလေးတို့မင်းရဲ့အတက်ကပိုရေးကြည့်ရဲကွာကားရီလည်းအများကြီးပါတော့ရဲ့အေးပါကွာလာရေအော်ဆိုင်ရပျက်စီးနေရပဲကွာဦးလေးဆိုင်မုံတော့ကဦးလေးတို့မီဆိုင်ရနေပြီးတော့ပြန်ပြီးတော့လက်ကားပြန်ဝယ်ပြီးတော့ဒီမှာပြန်တင်တာကွာကားရီဟာယမြင်တော့ညမိုင်းအာဝင်းမဲကွာယောင်တိုက်တိတာတော့ယောင်မင်းတန်ရရင်နဲ့မလာပြီငါလာပြီတားကြီးအာယောင်ဒီဆမ်းမောင်ဒါဘိုးရွယ်ပဲဟာရှော့ကွာမင်းတော့ကများငါဦးလေးကောရှင်သမ ्या ဝင်စားရရလို့ကွာမင်းတို့ဘောင်းလေးရောက်လေးအာငါပဲရဖေဟိုပြန်ကြလာလေခရုံးရောကွာလူစီယာဘောယူသွားပြောလိုက်ဟမ်သမားတို့မျိုးလာမဆန်းအဲ့ရောရောကွာမင်းတို့ရေဟမ်အတငယ်ချင်းတွေငါဦးလေးကိုလာကြည့်ကိုမချိုးစားနဲ့ကွာရှိရတော့လေလမ်းမကြီးအတန်တော့နေကြရင်လမ်းမကြီးရှင်းသွားရင်လေရောက်တိုက်လမ်းမရှင်းတော့ရှင်းတော့ရင်ပြန်ဟုတ်တယ်ကွာကားကဒီမှာ3စီးအောင်မှာအဖြူရဲ့အဝါရဲ့အနီးရဲ့ဒီကားလေးကတော်တော်တန်ဖိုးကြည့်ပါရင်လေကွာလှရဲ Ferrari ရဲ့ကွာဟာဟိယောင်ကြီးဒါမီကားကြီးပဲကွာမီရထုတ်တဲ့ကားကြီးပဲဟဲ့ဒါတော်တော်မိုင်းတဲ့ကားကြီးပဲကွာဒါနောက်ဆုံးမော်လေးတက်စီပဲအတော်တရပေါ့ကွာကဲငါတို့ဒီကား3စီးကိုငါးကြီးမှာခဏတော်ထားမယ်ကွာအခုငါတို့ပြစ်လိုက်ရတဲ့ကောင်းဒီဘာမှမမေ့လိုက်ရအောင်နောက်တဲ့နေရာကြီးပါရေရှီအောင်လားမသိကွာတန်းလုံးစားပျောက်သွားပြီတန်းလုံးစားကိုငါရှာတွေ့ထားရဲ့ကွာဒီအဝက်ကောင်ရဲ့အိတ်ကထဲမှာစားလေးတလေးတွေ့ရဲကွာရောဖတ်ကြည့်လိုက်ရအောင်မြို့တဲကကားဝက်ရှော့အေးဒီလိမ့်စာငါသိရဒါခွေးပေါက်တို့ဆိုင်နေတယ်ကွာဟုတ်တယ်လမ်းမဒါခွေးပေါက်တို့ဝက်ရှော့ဆိုင်ပဲကွာဒီကောင်တွေမှာပူပေါင်းကြံစီနေရတင်နေငါထင်တာဟောဒီကောင်တွေဝက်ရှော့ကနေပြီးတော့သစင်မှောင်ခိုရောင်းလာမသိဒီကားရီဟာဘာဖြစ်စာရင်မှာပိုင်းနေရအောင်ငါအရင်လိုက်သွားကြရပေါ့ကွာနေတန်းလိုက်လို့မရဘူးကွာဒီမှာကားရီဒီကားရီငါရင်ကိုရင်တဲသွားမယ်ကဲလမ်းမကြီးလာကွာဒီကားရီအိမ်ကိုရင်တဲရအောင်ကားရီရောတော်တော်မိုက်တယ်ကွာရောပါဗီယောမီဒီယောဒီကားလေးဆိုတော့လာရွာရေရှယ်ပဲရောင်ရေမိုက်တယ်ကွာရောင်အတွင်းမိုင်းရတယ်တကယ်ရှယ်ပဲရောင်ရေအေးဒါမီရရှောင်းမီရှောင်းမီရထုတ်တယ်နောက်ဆုံးပေါ်ကားကြီးကွာလမ်းထွက်နေပဲရောင်ရေဟောရောင်တကယ်ကြမ်းနေကွာโอเคလမ်းမကြီးလာဟောဒီကားကိုငါ့ကိုတဲဝါအောင်ကွာအေးလမ်းမကြီးငါတတိမရတာဘူးကွာငါမေ့နေတာကွာငါခိုးတော်ကသစည်းရောက်ပဲစက်မှလေကွာဒုက္ခပဲအားတော့မစင်းစားမိလိုက်ဘူးကားကြီးအများကြီးဆိုရင်ဘိုးဘွားလည်းကြောင်းသွားတယ်ကွာမဤဒီရလည်းမြို့ပြန်ထွက်သွားတယ်အဲ့တော့ဒီကားကြီးအများကြီးအိမ်ရှိမှရထားရင်လေအကုန်ခိုးခံရမှာကွာဒုက္ခပဲကွာခိုးတော်လည်းတစည်းပဲဆန့်နေလူသုံးရင်ကောင်းမလဲဒီကားကြီးအများကြီးကွာကားလေးစီးအောင်ဆိုပြီးတော့ကျန်တဲ့ကားကြီးလည်းငါတို့သွားရှိအောင်မယ်ကွာဘယ်လိုလုပ်ရင်ကောင်းမလဲမနဲ့အချံပေးပါအောင်ကွာတာကြီးဘယ်လိုလုပ်မလားကွာမင်းအိမ်မှာလေခိုးတော်အစ်စ်ဆောက်ဖို့သွားကနေရာလည်းမရှိအောင်ဆို
ငေါ့ရီအနာဂေါအနာဂေါကားရဲ့ကြီးစောက်ကြမလားကွာမြောက်ကားကိုတော်စောက်ကြမယ်လေကွာယောင်မြောက်ကားကိုတော်မင်းပြောလွယ်တယ်ငါလည်းအစရစောက်ဖို့စဉ်းစားတယ်ဒါပေမဲ့မြောက်ကားကိုတော်ဆိုပါကွာဟောမြောက်ဘန်ကားတွေပါရေတော့တယ်မလွယ်ဘူးကွာဒါကားကိုတော်ဆိုအကြီးစောက်ရမှာပြီးတော့မြောက်ထဲမှာလည်းစောက်ဖို့ကငါမှနေရာမရှိတော့ဘူးကွာပြီးတော့ချိန်နေရတယ်အများကြီးပေးရမယ်ထင်တယ်ကွာတသမားကြီးတို့တမားကြီးတွေငားရအောင်မယ်ဟောငါတောင်းဝင်ထားလိုက်ကွာစမယာမင်းရလဲငါရအောင်ရှိပါရဲ့ကွာမင်းမြောက်ကားကိုတော်ဆောက်ဖို့တွဲငါငါအစ်တီတမားကြီးဆရာကြီးရှိရဲ့ကွာငါတို့ဖုန်းဆက်ပြီးခေါ်ထားလိုက်မယ်ကွာမင်းသာအေးစေးစိတ်ပြောင်းသွားကွာမင်းခွေးပေါတို့ဆိုင်ကိုမင်းရင်သွားနေလိုက်ငါမင်းအိမ်မှာလုံးစရာရှိရအားလုံးကျိုးလုံးပေးထားလိုက်မယ်ကွာဒီအဲ့ဒါလည်းကောင်းတာပဲဒါဆိုရင်လမ်းမမင်းဒီမြောက်ကားကိုတော်ဆောက်ဖို့ကိစ္စကိုတာဝန်ယူလိုက်အိမ်မောင်တဲ့တယောက်ကရှိမှရမှာကွာမဟုတ်ရင်ကားကြီးပဲထားခဲ့လို့မရဘူးအဲ့တော့မြောက်ကားကိုတောင်ရင်စောက်ပြီးွားရင်တော့ဦးလေးတို့မီဓမြသိုက်ခင်ရရဲ့ကားရှုံးကအပါတော်ရဲ့ကားရဲ့အကုန်လုံးငါ့အိမ်မှာခဏထားထားလို့ရမယ်ကွာဟုတ်တယ်ဟုတ်တယ်မစိုးရအောင်အဲ့မြောက်ကားကိုတောင်ရင်ငါ့ဆောက်ဆောက်ရမယ်မင်းဒီမှာနေခဲ့တိုက်ငါကတော့ဟိုခွေးပေါက်လို့ဆိုင်အောင်လိုက်သွားတော့မယ်ကဲလမ်းမကြီးစိတ်ချမယ်ကွာမြောက်ကားကိုတော်မြောက်ကားကိုတော်မြောက်ကားကိုတောင်ရင်စောက်ရမယ်ကွာခွေးပေါက်လို့ဘာလုံးလဲမသိဘူးဟာရေရေရေဟဲ့ဟိုမှာကဝင်းနဲ့မှာပါပြီ။အိုးလေးတို့ဆိုင်ကကားကြီးပဲ။အာဒုက္ခပဲကွာဒီကောင်လေး။အာရှော့ကွာမင်းတို့ကောင်လေး။အာရှော့ကွာယောသူမနဲ့အများကြီးပဲကားလေး။မင်းတို့ကောင်လေးငါထင်တော့ထင်နေရဲ့မင်းတို့ကောင်လေး။အဲရောက်နေရှော့ကွာ။ငါထင်တော့ထင်နေရဲ့ကွာအစားလေးကဒီကောင်လေးဦးလေးတို့ဆိုင်ကကားလေးကိုမောင်ကိုရောင်းဖို့လုပ်နေရကွာကဝင်းနဲ့မှာဝိုင်း။မင်းတို့ကောင်လေးရောက်နေမပုံးနဲ့။ Okay လာရောက်။ရောက်။ဟာရေဟိုဘက်ကပြလိုက်။ဒီဘက်ကပြလိုက်နဲ့တော်တင်းပြီ။ရောက်မင်းတကောင်ဒီမှာရှိရသေးရဲ့ရောက်။ရှော့เนโนอ่ะเนี่ยช่อกว่าโอเคคุณก้าอย่าอายเยอะอย่าจันเนี่ยล่ะเนี่ยปิดเนี่ยคือตะกองกองเนาะจันนี่เนี่ยงาตีกันแล้วหยอกนี่อันนี้ชื่อจ้วยว่าหยอกช่องไม่ปิดเนี่ยก้าอย่าอายเยอะกว่าฮะก้าอย่าอายดุกว่าเว้ยกว่างามาเนี่ยอะไรไม่ชื่อหรอกกว่าอย่าดิหยอกติงกองนี่อะไรต้องหน่าเลยที่ก้าไอ้กองเนาะงาเดี๋ยวก้าโหดองนี่โหท้ามาซะดูกองกว่าแล้วมาโฟนแล้วซัดออกมั้ยเอ้ยลำไม้เมอะเฉยเนี่ยบลูแล้วกว่าမင်းငါလောတာမဟုတ်ဘူးကွာဒီမှာကား1 2 3 4 5 6 6စီးရောက်မှငါထက်တွေ့ထားရဲကွာအဲ့တော့ငါမြို့ထဲကိုကရင်းနဲ့ဆွဲသွားရဲတစည်းကိုငါလိုက်ဖမ်းရအောင်မယ်အားလုံးကကား9စီးထက်ရောက်မယ်ကွာတော်တာအဲ့ဒါထားစီရနေရမှရှိဘူးလို့တော့မလဲဟာမစိတ်ဘူးနဲ့စမရေးအရာအားလုံးကပြီးဆုံးတော့ပါကွာမင်းမြို့ထဲကိုကရင်းနဲ့မလာရဲကားအဲ့ကောင်ကိုမင်းလိုက်ယူလိုက်ကွာကျန်တာယောငါလူဝင်ကိုလွတ်ပြီးရောအဲလာယူခိုင်းလိုက်မယ်ကွာမင်းအိမ်ပြန်ရောက်လို့ရှိရင်အားလုံး ready ဖြစ်နေတော့ပြီကွာယောမင်းကတေးကြလို့လားငါခုလေးမှထွက်လာတယ်လို့ပြီးမြောက်ကားကိုတောင်ဆောက်တယ်ဆိုတာအားလုံးကမတွေ့ရကွာမင်းကလေမင်းကငါ့ကိုမယုံတာပဲကွာလားစရာရှိရလားတွားစရာရှိရတွားစမှာကွာအေးပါကွာအေးပါအေးပါမင်းအစဉ်ပြေလဲပြီးရောအာလမ်းမပြောမြောက်ကားကိုတောင်ဆောက်တာပြီးအောင်ပြီးရောမြန်လိုက်တာကွာယောငါဒီတိုင်းရောလိုက်လို့မရဘူးတစည်းရောယူရမယ်ဘာလေးယူရင်ကောင်းမလဲโอเคအပြာလေးလာရကွာအေးအပြာမဟုတ်ဒီအစိမ့်လေးလာရโอเคဒါလေးယူရမယ်โอเค let's go yes တွေးကြသေးရပေါ့ကွာတွေးကြသေးရပေါ့ဟမ်အိုလေတော်မီဆိုင်ကကားလေးကိုကရိန်းနဲ့ဆွဲပြီးတော့ပေါင်ခိုလန်းနေပြီးတော့ရောင်းစားခြင်းနဲ့ဟာလားကားကိုအောက်စင်းနဲ့တွေးရသေးရပေါ့မေဟုတ်တွေ့သွားတယ်တွေ့ပြီတွေ့ပြီမရောက်နေမရောက်နေမပြင်းနဲ့မပြင်းနဲ့ရောက်နေဟာကရိန်းနဲ့ကိုမအားရောက်ရှင်မရောက်မပြင်းတော့ပြောနေမပြင်းတော့ပြောနေဟာရေဆွဲရဟာဟာဘူးဘူးတော့အခက်ဆွဲပါဦးငါမလေးဘယ်တော့ပြင်မရမယ်ရှော့ကွာအာရှော့ကွာไอ้ไวโนงาติดเลยไม่ทิ้วล่ะเฮ้ยซิมายาเฮ้ยโหเนี่ยตึบเนี่ยใต้เนี่ยทั่วไม่ยาขึ้นมาทั่วทวามิอ่ะนี่โอ้อะไปเนี่ยพอลงไม่ยาอ่ะถูกกว่าไปยาวให้ใต้ไปเปียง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 เว้ยโอเคไปอย่าอย่าบ่กว่าไลโอเคไอ้โอ้วีปาทวามิถูกกว่าเปียงนี่มึงโยยันโนเปียงเนี่ยดิอ่ะล่ะงาอู้เนี่ยกากว่างาเปียงอยู่มายามาพี่อ่ะอู้เนี่ยต้องอยู่มาพั่นหน้าเลยมึงโนงาสิ้นไม่ยาเว้ยเปียงนี่เมโนยาซังกว่าเมโนยาซังยาวนี่ยาวนี่อาเฮ้ยอเมียวยี้ว่าบาเหี่ยวตันกายี้กว่าตันกาออกมากวินซึซินน่ะเต๋บาวี้ยาวเว้ยต้องชอบปิญญายาวนี่ยาวโดเปียวนี่อ้าวงากะเอ้ยงาอาชีอ่ะนี่ปิ้วอาชีอ่ะนี่เป็ดขันอ่ะเมดีอย่าดีอ่ะว่าแกบาตันนายี้เดยาวบาตันนายี้เดยาวนี่อาเอ้ยงากอกตะจิวว่ะนั้นยาวบาตันนายี้เดยาวนี่เมโนว่ะเมียอ้าวงากอกตะจิโอ้โอ้ไปมาพี่อ้ายก้าวตะจิอ้าไปมาพี่อ้าวตาซิโดอ่ะมันเหลือวะเชี่ยวินตาได้ง้าวินตะจิมาสิมาเบียวหยอกจ้ะเชี่ยนี่ชาลงเปียวดิเหลือมามึงเอาโตองแจเนี่ยเอ๊ะยัดตั๋วไปยัดตั๋วไปคู่จ๋าดิอ่ะบ่ไม่ไงจ่วยไปเดี๋ยวแค่ก็ซิงแกซิงอ่ะซะอย่างถั่วอ๋อเอามาไดรเวอร์เอามา
抓上 ，OK， 下位，哈哈，下位下位，哦哦哦哦哦 ，OK， 给，你加油吧，加油，得多阿没话，但加油吧，谁怕来 ？OK，Let's go， 变亚拉比瓜，哈哈哈哈，来嘛，来嘛，哎呦，加油嘞，先嘛崩路吧啦，都加呗，来嘛，来嘛，哎呀，把那个路都买米还脱了，哎，路都买米还脱了，把别的嘞瓜。要怕没回家好了，那别的没呢，怕路错吧呀？要干嘛？怕一撇狗哪里的嘛？路都歪一面一边狗的要，不光边歪了的。要带干嘛啊？对吧？路都歪了，把路边狗哪里哇？啊，别的别哪都呼吸了哇？啊，没的嘛，也是嘛，whisky 的拉给的哇？啊，你把酒浆标榜，别把干一包的味。把路边嘛的哇？边歪歪什么？边歪路歪哇？没路开哪里？没有搞糊涂，阿龙必须歪歪哇？带呀！我嘛也是偶尔看的阿华，你要搞我老用比多阿比，我妈来逛啊，明天来么面比吧啦，妈嘞，听你阿妈嘞，要么老玩的话，没有搞我老先啊，明天阿妈不，我妈嘞要，哈哈哈哈哈，阿表妹话要阿表妹，给你把阿妈岳母来的呼吸话，哎岳母来，你来留钱，没有搞我来问话的白话。A few moments later， 老妈呀，姐姐表妹玩的话，没我零年嘛来话，把你们什么表妹收的。偷卡呗，哇！家也来帮你比哇，屋里都没得来给要没？啊，他这样的呀，来么需要哇？哎，要啥嘛？俺是古根呀，把路啊包苗多少来要？那都好慢的，有钱人要把片多少来？哈哈哈哈哈哈！把片嘛来哇，阿拉苗搞好了哇，没几古根，后天嘛烧他了哇，文件来嘛哇？要啥嘛？没得给表现了？哎呦，没表现得给阿妈没哇 ？Oh my god， 要喂！哈，俺是古根，阿妈苗搞好了，你烧他？哎呦，哪来的哇 ？Oh my god， 你有阿文姐没 ？OK， let's go。哎呦，猫妹的哇啦哇，天嘛！啊，你讲你哇米哦，一碗米的价嘛六哇六天呢，米酒也嘛对啊六天呢，你。OK， 哎呦，这个猫妹呢阿别哇，哈哈，天嘛连猫妹呢都搞呗，他妈啊，等他妈把米的嘞，得嘛零哇，啊，哦呦，他妈我零呢哇呦 ，Oh my god， 又买来了，哈哈哈。Oh my god， 有钱没？哈、哦，有钱一边我，你要搞古龙呀？这个 paradise 的，哎呀，两撮娘们，嗯，这咖喱西瓜没？这咖喱西瓜，啊，来几样没？不好 ，OK， 呀，不好路线嘛，我偏没管，鸟嘛，钱一边多。Oh my god， 有蓝宝的，蓝的瓜，这个蓝的要打呀，这个蓝的瓜，哈哈哈，钱多的瓜，我有蓝的咖喱瓜，太毛太乖，你要蓝吗？他妈！他妈背他一个，爬包机的么的，他爬一点个，他妈虎当时干的干啦，楼都没比的呀啦，哎来嘛，你的虎啊对的他妈，他我当时干的干他，我没要钱的个，他爬一点大爷，爬一点嘛嘞什么呀，没比路线对来没话，虎啊么标的话呀，啊没呀话，真正有难度个，一把话，他说比我嘛标准的标，哼，俺虎不得多知道没，要得给买一个 ，Oh my god， 要谁干一个，他俺虎呢就来干你的。不玩哈的要，他妈生的，这个烂的哇 ，Oh my god， 他妈漂的，你三毛都，三块也买了啦，打娃的 ，OK， 哎呦，这个漂的 ，OK， 第三首先，我嘞都比是个八万的价格咯，他妈拉多高物价的哇，哪里怕嘞么的，那小眼包在没有钱的哇，买的要这个买的 ，OK， 啊，那怕你买的阿包就是的 ，OK， let's go， 我把你抓起呀。啊，第二包嘛嘞，他包起的哇！哎呦，买来他妈肯定，肯定没他哦，他玩笑话，玩笑话提的。哟，这个烂的哇，这个鞋烂了哩。哈，哟，牙膏弄得啥？得啥还烧糊哎？没有搞糊，库嘛啥烧糊啊？哦哟，买的哇，哟 ，Oh my god， 这一位哇，这个这一位，他妈嘞，他包起的，他包也没有，他我后半个你不晓得哈？这个买的哟，他雷蒙羊咖喱 OK， 雷蒙羊咖喱后半个，哦哟，咖喱。那我是嘛是咩咖喱哦，我嘞都没是啊咖喱哦，狗肉的嘛拉肚头那啦哇，啊都看我狗生他的咩咖喱狗肉，他妈拉一肚头他咩哇，这个人嘞没有搞过来哇 ，Oh my， 但困难点解，阿莫你不得对解，困难点解哇的，困难哦但哦好嘛面都在油，这个血咩哇 ，Oh my god， 这个卖的，啊那突然咩，恐怕他感冒都呼吸哇，你看我问几道没？你安尼多安尼培养我了没得 ？OK，OK，Let's go。
ยังไงตัวไปยาวนะฮะงาพี่ยังไปยาวล่ะไปกว่าโอ้โหเอากันนี่สุดละเอ้ยบอกชิคุกันจ้าหรองาไอ้เนี่ยสุดชิคุกันนี่ก้าอย่าตื่นลุ่มด้วยกว่าไอ้ดอกก้าอย่าตื่นมือกูเราจะไปกับปัสสาวะไรด่ามาสู้กว่าไอเดียเดียวแล้วเนี่ยนี่ดูงาพอเปลี่ยนได้ยาวไหมยาวแล้วไหมงาเปลี่ยนอะไรกว่าไอ้แล้วไหมแล้วไหมแล้วไหมไอ้แล้วไหมเออชื่อว่ามีเหมียวอันนั้นก็ว่าว่าอย่าขาวเชียวไม่ไหวกว่าเหมียวกากูเราเนี่ยทำไมอุ้งเล็กตัวมีเนี่ยงาไม่ตีกันยาดีกว่าอันนั้นไม่รู้เรื่องเลยอันนั้นใช่ไม่ปูเนี่ยกว่าเอาขวบไปยังกว่ากันเอาไปเลี้ยงยาได้มาเลยลูกเดียวกูพันลาบิโอกายเหมียวอยู่เลยแต่ยามาเวนลาบิโอเช่าใจลูกคุณน่ะแล้วต้องมาเสียเยอะที่ยังว่าเปลี่ยนร้านเลยกว่าขวบไปยังกว่ากันเลี้ยงยาได้มาแต่ยามาเวนกายเนี่ยลูกเดียวพันลาเหรอล่ะอันนั้นอุ้งเล็กตัวมีพี่ผมยังไงกว่าเนี่ยไม่ตู้ไอ้อุลีบาเลยได้สามีของปีกเลยล่ะไอ้ปีกเลยกว่าคุณพ่อเยอะกว่าแล้วจะมาสมัครเมียเลยกว่านะครับพี่คนนี้โอ้คุณพ่อเยอะกว่าแล้วจะสมัครนั่นแหละชื่อเลยกว่าเอาเดี๋ยวไปกับวุ้นวุ้นจีนนะคุณพ่อทั่วไปละวุ้นวุ้นจีนแล้วจะเอาพี่คนนี้กว่าไอ้เนี่ยไม่ตัวจีนเลยกว่าการก่อนไอ้อุลีตัวมีอยู่พันนายเนี่ยไอ้เนี่ยพี่นายเนี่ยกว่าเอ๊ะตายีตาสมิงดีว่าอยู่ง่ะดีดีอะไรขนาดสาวมีเท่าหนอตลาดมีเยอะกว่าเราอยู่มาตัวเราไหมอุลีตัวมีอุลีตัวมีพี่นายเนี่ยกว่าทีเชียงใหม่ด้วยทีนายใหม่ด้วยก็ไอ้เมียเนี่ยดูยาวแพงกันยังไงสัวอะไรอุลี่ตุ้งยังไงวะตีใจโหเด้งอ่ะอุลี่ตุ้งยังไงเมียไล่ตัวมั้ยผมก็แต่กูทุ่งแจ้งนี่ด้วยฮะที่มาเยอะสิเฮ้ยคนมาเยอะสิฮะตีใจเลยอะไรอุลี่ตุ้งยังไงเว้ยดูเรื่องมาเช่าแบบนี้เนี่ยงั้นน้ำเมย์สัวตีดูตัวทวีอย่างไหนกว่าดีแล้วมั้งน้ำมาเลยฮัตติโกบดาแดนจ้าเนี่ยเดี๋ยวฮัตติโกบดาจ้าโอ้ my god ฮะเอามาก้าสีมาด้วยตัวใหญ่ที่เอาวะกว่าตัวใหญ่ที่เอาเอาบะหมี่ดูบะหมี่ดูเฮ้ยบะหมี่ดูเลยชอบวะยาวยาวเย้ไล่ไปยาวไปไล่กว่าไล่เลยไล่ก้าเลยไม่ชิวง่ามาไต่โน่ปั่นนี่ดูเข้าไปคุณว่าแล้วจ้าเลยเดี๋ยวสูบอยู่ก้าเลยไม่ชิวเราอ่ะดูเข้าไปเดี๋ยวไปดูไต่ยามันเอามาตีกับเรากว่าก้าสีเย็นช้าไหมก้าสีเย็นช้าไหมกว่าอย่างดีสีเต็มมาก้าสีเอาตัวใหญ่กว่าดีกันอ่ะขนาดมาแล้วเปลี่ยนเปลี่ยนลาไปไหมพี่โอ้ขนาดอยู่ว่าเราไม่จะเอาเยจีด้วยว่าพี่โอ้ลูกหาเลยไม่ติดโอเค just go ไอ้กายยังไม่ตัวว่าดีกว่าชาตุยังกายเลยเนี่ยแล้วนี่ลูกพี่โอ้เนี่ยทีนี้มาโลเคชั่นตัวเนี้ยพี่อ่ะเนี่ยกว่าที่เป็นโลเคชั่นเนี่ยเอาแต่สิ่งนี้สิสัตว์ท้าวโอ้ยอุ้ยตัวมีอยู่มีน้องชิดาเลยเดี๋ยวพอมาเนี่ยกว่าจะสิ่งอ่ะที่ไหนเนี่ยที่พอมางาที่ว่าบุรุษแต้มมาเลยที่ว่าบุรุษแต้มมาเลยเขาบอกแต้มไปกว่าล่ะเขาบอกแต้มไปLet's go now. We now need to get out. Okay, Yabi. Okay. Okay, Shang Kong will be on you. Okay, Yabi. Tija, you go my shibu, Yai. Hi, your Tija, I'm all your poem at the way. Okay, yo. Turn out the Ziwa. Hi, the poem Yana. We ain't snipe by Nano Yam. Yadi Yabo. You know what? Yadi Yabo. Sure, I'm out. One shot to be. Sure. Yo, okay.先到位，先到位。哎呀，建立这个不对的，要大笑话。OK， 本样的话，他都哪里搞的呗？哎，这个这个那个，我当年有编的多没？比如脑子里笑没？啊，那地方，所以说，这演的这个演。呜吼吼，要个对比。Oh my god！ Oh my god！ 哎，我先那比都还没读完呢，对，先比的。เนี่ยว่าที่ไก่ปงไปอย่าเราก็บริเวณเปลี่ยนเปลี่ยนไปรู้ใหญ่กว่าใหญ่เอาสิที่แดนได้ยังไงเอาสิใหญ่น้ำมากกว่าโอ้ที่มาพี่งาช่วยดีคุณน่ะเชี่ยช่วยดีไว้จ้ะเอ้ยแม่ยายไรขมยาเชี่ยไรซะแม่เอาใหญ่ตัวเดียวเนี่ยอะไรจะเอาอุ้ยกับขมยาคู่รัวมาละจะเอาอุ้ยขมยาพันนอเนี่ยเฮ้ยดูดิฮะเชี่ยตัวเดียวเนี่ยเชี่ยเปลี่ยนเปลี่ยนมาเลยโอเคเนี่ยสีใหญ่กว่าฮ่าการที่ใหญ่แลนด์ได้กว่าโอเคงาเนี่ยสีเปลี่ยนอ่ะพี่ฮ่าฮ่าอย่างนี้อย่าตัวล่าเลยกว่าตะเกียร์ล่าเลยปั้นอย่างนี้ขนาดทาเกย์เป็นเอาซีตัวชาไหมโอเคชาไปแล้วเอาแต่ซีตัวเดียวเช่นตัวโลเคชั่นปูหลุดอยู่ได้งั้นอะไรปูไปไหนไหมกว่าตัวล่าได้กว่าเลยไหมแล้วแทนนาซีจะไหมกว่ามีอยู่ได้มั้ยนาซีแต่ซีอย่างฮัลลีกอบดาวมาพี่ไหมกว่าอันนี้ยังไม่ยากเลยอะไรอย่าพันยาขัดเลยไหมอันนี้ชี้ให้จับไหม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 โอ้ชี้ให้ฮัลลีกอบดาวบอกซีพี่ไหมเนี่ยกูบอกเนี่ยเพ่งยังจังหวะข้ามาน้ำมันดิว้าจีไหมว้าตัวจีได้ไหมเอ็กซ์ขามอน let's go มาเลย let's go ปูน้าดีมาเวลามันดิบูจีอ่ะไหมข้ามอนเฮ้ยโอเค
โอเคโอเคอะไรมิวเบียนี่ยาวยาวนี่มันไม่ตุ้ยไม่ได้ไม่ได้ไม่ได้ก็ไปได้ยาวละเลยยาวไกลยาวปริบกองนี่เนี่ยยาวอีฮ่าฮ่าปริบกองว่าปริบเป่าตัวตาไม่ตุ้ยไปโน่นปะพี่เนี่ยอะไรยามมิวเบียนยาวไวเดนเนี่ยยาวอีน่ารู้กันมิวเบียนเลยมิวเบียนไล่กว่าเฮ้ยฮู้บ่มาเฮียเฮ้ยเดียวกว่าเฮ้ยดีบ่มาผมยาวนี่นี่นี่อะไรฮาริโกบดามวยตัวเดนเนี่ยงั้นในวันนี้พี่ชายจี้ยามเลยฮาริโกบดามวยตัวละโอเคลาซะเยอะอย่างเว้ยให้ดีก็ได้ปลุกต้องว้าเลยมาดีกว่าดีกว่าอยู่งาตายแล้วปะพี่อ่ะปลุกต้องยังกองเลยแต่คู่คู่ก็นี่แล้วเราชิมมาเป็นงาตายแล้วปะพี่กว่าอ่ะคู่คู่เส้นใจยาวไหมไอ้ก้าวบูแต่พวกปลุกต้องยังกองเลยปลุกต้องยังกองเลยอ่ะตุ๊กตาไปกว่าอ่ะเนียวงาอุ้งเท้าเปียงอยู่กูยืนแล้วเต่าไหมฟงใส่ไปอยู่หมูเปียงเจ้าจะส่งลาปูขายยาไหมกว่าฮัลโหลมาเส้นเปียงไหมโอ้เดี๋ยวอุ้งเท้าเปียงฟงใส่ไหมA few moments later. Okay, Yabi. Who did you mean? I'm not mean. Yabi. Okay. Do me. Ah, simply. Okay. Ah, you land on me. Oh my god, nice. Okay. Okay. Oh, yeah, you know, that you want. I know, I'm not gonna be able to remember. Yeah, why did? Put it down, my god. God, Leo, my champ, top in your name. I can't leave you behind by Kansavi. Oh, how do you go down with water? How do you go down? Yeah, whatever you do. I don't know me, my name. What?เห็นหน้ามาเลยงั้นเปล่าเปล่าตัวพี่เหรอเห็นหน้ามาเลยมั้งดิอ่ะอย่างชื่อสาวยาวตัวละมั้งดิเอาเดี๋ยวชื่อยาวว่าทีนี้ถ้าพี่ตัวละมั้งดิพี่เนี่ยไล่มาแบบว่าไม่เปลี่ยนใจเลยส่วนน้องไม่รู้ลุ้นไหนจะจำไม่ชิวอย่างถ้าแกพี่ตัวอีกทีนี้งั้นไม่เปลี่ยนใจแล้วมาเนี่ยเชื่อพี่ตัวละเด็กก็เด็กก็ไม่รู้ว่ายาวอะไรมั้งดิว่าทีนี้อะไรเนี่ยเปล่าตัวละกว่าตุ๊กขาเว้อ่ะด้วยพี่แต่สาวเราเอาจ่าตัวเราเอ้จี้อะซีไปกูตัวเราไม่ดีงาลาบีงาลาบีไม่รู้กองนี่งาลาบีเอาหนิงาลาบีที่มาที่มางาตุ้ยงาตุ้ยบีฮ่าฮ่าฮ่าคือเบบีมาเลยมิชูเต้เบบีมาเลยมิชูเต้ตุ้ยจ่าตุ้ยเอาว้าฮ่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 าง่าอุลี่เก่าอ๋อดูด้วยได้ไม่รู้ว่าโคโรย่าไม่เทียนยาละกว่าเก๋งงาลาบีเอาหนิเอาหนิเผาไปตั้งยาวเท่ามาเมาเนี่ยดูไปกว่าตุ้ยจ่าตุ้ยเอาว้าไม่รู้กองนี่哎呀，哎，要要我，这个，哎呀，这个没呀，几根没的呢我，哪子？没那个没哇，哎呦，几根没呀，没丢啊，哈 ，OK， 亚伟，哈，亚伟，你搞把票下来没 ？OK， 亚伟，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 搞下来，搞下来呗，哈，多把的也用，不过好爆多，搞高的也挺难呗，爆的搞高的 ，OK。OK， 哎呀喂，哎呦，该也买来了哇 ！OK，Nice，Let's go， 哈，那双子要见到伊哇，给吐没吐没，啊，估计乌雷都没接上啊，没对啊的哇，那双子嘛，带动啥也不会输掉嘛呗 ，OK， Let's go， 都卡呗哇，啊，你阿娘心里比哇，哦，好吧，对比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 ，那啥的，地多就当家嘛，拉盘他那乌哇，你他妈那双子那家伊哇。地价比地价比，哈哈，地价地价不好啊！屋里都没，就那腰带，就讲你没表呢，就讲你就那脚嘛样没，啊 ，OK， 地价地价我要你，哎，没那讲你啊，屋里笑话，没啊，怎么啊，笑话 ，OK， 啊，多巴的，屋里都没，啊，生病了，别啊，生病了，屋里都生病了，生病吧，我都耶，我生病，我该阿的我爸爸比我，我小娃别爸比我，哈哈。爸爸生活那边，屋里都没事呀，苦干那也该，对面在干那也该工，就那边有别的那边，生意也那双子呗。给屋里都没就那来个，就那家务房那有可话没，就那哎，路外没有家务房，都不都在那边，屋里都没该工，天嘛事，给来个呀。嗯，什么没得个表你了？哎，我有可话没怎么过？给屋里都没来个呀，哈哈哈。但就那哎，俺那会用干杯机呗呀。没有加固了没？哪个？哦，我都没有，好了一点过，两转的没。哪个呀？太阳也不得保加瓦里面，给给，只能来给。给屋里都没，三万幺连毛里面只能米的项目剩下的。那那太来给，太毛的给两转的嘛呀！哈哈哈哈！杨宇，加油，得到送你一天的瓜。Oh my god！ 哦，阿爸来了！哎呀，咱们不来一把太苦了，天的瓜，咱们不录了，大姨。哦，妈的瓜，加油，加油！哈哈哈哈！给乌龟同学，感谢我改过了，收到阿姨过，因为我刚比完，留下来嘛，对不对嘛？
后来刚没回话的爸爸话，我问我，好啊，米弟的送到比瓦比瓦，要买点买点，米弟的送到比瓦比，对啊，现在我地方米弟也没西瓜，苦米弟呢，啊，宝马姐，这个月都得你问你吧，我表姐呢。哦，都多烂的话，这个烂出来呀 ！Oh my god， 你问你说的哟，哈，够烂了呗！乌雷东米，就那么不要烂呀，这个烂嘛哎喽，哈哈，乌雷东米苦干来干干了，送烂来几来包烟，就那烟都到没嘛不下来。送去的话，我都接触的嘛话，我西瓜表皮甜的呀，没接触上没话。哈哈，俺老的不好地方呀，这个烂了话，烂包吧，这个接触点嘛。要大一点嘛，看到男生毛瓜。哎，哪位大爷？阿里巴里巴里巴里呗，阿彪木嘞，阿来阿来阿来，阿木嘞，给发给咱阿彪。你都是演我，没有啊，年年我彪他哎，你阿姨嘞，烧了我鼻涕你阿姨，哎你阿姨鼻多鼻我，没闻起来毛我。年年烧了我鼻涕你阿姨说，好啊听你话，哎好的，你看的呢 ，OK 那么大把一点不听啊，闻多起来没？啊 ，OK 别的不过吐在我嘴里，给，再闻多起来呀，哇 ，Let's go， 呀，大不如你阿姨那么听话。毛毛好嘛，对吼，发达大兄有些有味过 ，Oh my god， 难吃了有味，哈，不恐怖不会一点发的，没那么妖孽了，啊，难吃了啊你，有些有味了我，哦哟，你那么搞过嘛，有些有味嘛吃的，我才对着嘛，表姐哎呀，我来就是寂寞伤的呀，哎，鬼年头干干鸡酱的，鬼年头来，哇，好嘞好嘞啦，好耶，鬼年头来，米了我干鸡酱呀我，哎呦你妈嘞！我婆在巴蒂东地方配入一下，我扣你那边一边。OK， 给，好，那昨天就来到没？哇，哈哈，那昨天的 AC 机员要为两转那边。OK， 给，那昨天我台机员给不不会拉瓜，我为地方台机啊，嘿嘿嘿嘿。好了没 ？TV 六的播讲来电那边给加帮，我今天来的十块钱，没得话都不给加，结束下一天买一遍。那我这部高年 video 一买一遍，来送自己加帮没？好了没 ？See you 遍，哒哒。